ገለ ዲበ ሌኩም ቃድረ ሰላመትነ ትብጽሐኩም መተቅብለት ቴሌቪዝዮን ኤርትርያ። ዮም 26 ወርሒ 8 2025 ከእዘ ሰዓት 8 ቱ ጋብለላ ናይ ለሰዓት ኣኽባር ቀበት ዓድ ወኻርጅ ዘጸበጥነ ማጻምኩም ሌና። ከከማዩ ዲበ ርእሰ ኣኽባር ግለስተብዴ። ናይ ሰልፍ ሳምን መትነዛም ቀይሒት ዕምበባ ብደረጀት ወጠን እት መዲነት ከረን ትከሰታ። ውዛረት ተዕሊም ዲብ ኩልየት ሐርስ ሐመልማሎ ተእሂል ሙደርሲን ረውደት ተህይብ ህሌት። ቅስም እሕሳእያት ወንዛም ሐብሬ ጆግራፍየት እቅሊም ምግብ እግል ሐብሬ ሳፍየት ከድም ህላ። ምን ኣኽባር ኻርጅ፣ ሕልፍ ቅብለት ኣትላንቲክ ኔቶ እትለ ሰነት እግል ዩክሬን ለትወድየ ሰዳይት ከም ለዓብየ ኣትአመራ። ኣውስትራልያ ሰፊር ኢራን ዲብ ቀበት ሰቡዕ ኣምዕል ምን ዐዱ እግል ልፍገር ቀረራ። ወጀምሁርየት ቻይና ወሩስያ ዕላቀተን እግል ለአተርደ ለለቀድረን ህድግ ወደያ። ርእሰ ኣኽባር ታብዑ ጸናሕኩም። ዲብ ተፋሲል ኣኽባር ግነትዓዴ። ማሕበር ወጠን ሸባብ ወደረሰ ኤርትርያ ለትነዘመት ናይ ሰልፍ ሳምን መትነዛም ቀይሒት ዕምበባ ብደረጀት ወጠን ቅናነት ኣምርታ ሰዋልፍና በትብል ስቅራት ዮም 26 ኦጎስት ዲብ መዲነት ከረን ትከሰታ። እተ ዓደት ለመክሰተ ሓክም ኣቅሊም ዐንሰበ ሰፊር ዐብደለ ሙሳ፣ ቃኢድ ቅያደት ዴሽ ሸዕቢ ብርጋደር ጀነራል ተክለ ልብሱ፣ ርኢስ ማሕበር ወጠን ሸባብ ወደረሰ ኤርትርያ ሰይድ ሳልሕ ኣሕመድዲን ወምን ስስ ኣቅሊም ለመጸው ኣንፋር ቀይሒት ዕምቦባ ወዕዙመት ለገብአት እግሎም ሹርካም ህለው። መስኡል ማሕበር ወጠን ሸባብ ወደረሰ ኤርትርያ ኣቅሊም ዐንሰበ ሰይድ ኣዛዚ በረኸተኣብ እተ ኣስመዐያ ከሊመት፣ መትነዛም ቀይሒት ዕምቦባ ከም ኣተላላይ ውላድ ታሪክ ተንዚም ወሰዋልፍ ሰውረት ለለርኤ ናይ ሰልፍ ኣሳስ መትነዛም ከምቱ እንዴ ሐበራ፣ እብ ሸክል ፈን እተ ትፋዝዖት ኩሉ ምጅተማዕ ዶር ከምቡ ኣትአመራ። እብ ደረጀት ወጠን 55 ምእታይት ኣንሳት ላብቶም ዲብ 139 ፍርቀት ለትከምከመው ዝያድ 4200 ቀይሒት ዕምቤባ ከምሰል ህለው እንዴ ሐበረት፣ እትለ 11 ኣምዕል ልተላሌ 170 ሻርኮ ከምሰል ህለው ወደሓ። ሓክም ኣቅሊም ዐንሰበ ሰፊር ዐብደለ ሙሳ ብጀሀቱ፣ መትነዛም ቀይሒት ዕምቦባ ከም ዲብ ኣትፋዝዖት ምጅተማዕ ወዐውተ ግድላ ለዐለ እግሉ ዶር እንዴ ዘክራ፣ እሊ መትነዛም እሊ እግል ልደቀብ ማሕበር ለወድዩ ጅህድ ሐመዳ። እታ ምን ዮም 26 ኦጎስት እስክ 5 ሰብተምበር ለልተላሌ ሳምን እት እምበል ፍርቀት ቀይሒት ዕምቦባ ለገብእ ጅግራ ታሪክ ቀይሒት ዕምቦባ፣ ኣሀምየት ኣናሺድ ዲብ ብንየት ወሀውየት ተኣምርተ ስስዒት ቀውምያትና ለከስስ መሓደራት ለከምክም፣ ከምሰልሁመ ዝያረት ዲብ መሳክብ ታሪክ ለከምክም ወራታት እግል ልግባእ ቱ። ውዛረት ተዕሊም ምስል ናይ ሽቁል ሰብ ሽርከት እንዴ ተዓወነ ምን ኣቃሊም ዐንሰበ፣ ጋሽ በርካ፣ ቅብለት በሐር ቀየሕ ወምግብ ለመጸው ዝያድ 75 ምእታይት ኣንሳት ላብቶም 1106 ነፈር ዲብ ኩልያት ሐርስ ሐመልማሎ ተእሂል ሙደርሲን ረውደት ለሀይብ ህላ። ኣግዳ ሀደፍ ናይ እሊ ተእሂል ከደማት ረውደት እንዴ ፋይሐ በቃዐት ተዕሊም እግል ትስኔ ከምቱ ዲብ ውዛረት ተዕሊም ነፈር ፈርዕ ጠወሮት መቅደረት ኣዳም መመቅረሓይ ተእሂል ኣሰይድ ዳዊት ክፍለየሱስ ሐበራ። እተ ተእሂል ሻርካ ለህለያ ለበዝሐየ ምን ሳምናይ ፈስል እስክ ናይ ኣርበዕ ሰነት ተዕሊም ኩልየት ለመጸያ ከምተን ዲብ ገብአ 300 ኣንፋር 37ይ ደውረት ወጠን ከምሰልተን ተሐበራ። ኣድረሶት እብ ዓመት ረውደት ህዬ እብ ፍንቲት በሰር ወካህሎት ከምሰል ጠልብ ለሸርሐ ሰይድ ዳዊት፣ ለደርሰየ ራፍዓተ ለህለየ መስኡልየት እብ በቃዓት እግል ልሽቀያ እባ እግል ልክደመ ትፋና። ሙሽተሪከት ለተእሂል እበ ረክበያሁ ተእሂል እንዴ ሐመደያ ዲብ ኩሉ ለነስአ ለሁ ለህለያ ተእሂል እበ እብ ምራደን ለነስአያሀ ለህለያ ምህነት ምነን ለልጠለብ እግል ለአትምመ ዱልያት ከምተን አከደያ። እሊ ክእነ ዲብ እንቱ ሓክም ኣቅሊም ዐንሰበ ሰፊር ዐብደለ ሙሳ፣ ሕኩመት ምን ወክድ ዲብ ወክድ ተህይቡ ለህሌት ተእሂል ኣግደ ርዝቅ ወጠን ላተ መቅደረት ኣዳም እንዴ ጠወርከ ተቅይር እግል ልምጸእ ለአመመ ከምቱ ዲብ ዮም 25 ኦጎስት ምስላ ደርሰያ እንዴ ኣማሕበራ ተወደዩ ሸርሕቱ ለሐበራ። ሰፊር ዐብደለ እንዴ አትላ፣ ለበዝሐየ መሻረከት ለተእሂል እማት ከምተን እብ ጠቢዐተን ምስል አጀኒት ለብተን ዕላቀት እባ እንዴ ትነፈዐያ ለሀደፍ እግል ልትሐቀቅ ከም ሰደ እንዴ ሐበራ፣ እዳረት አቅሊም እግላ ሰርገለ በርናምጅ እግል ልክደም ከምሰልቱ አከዳ። ቅስም እሕሳእያት ንዛም ወሐብሬ ጆግራፍያ አቅሊም ምግብ እት ጀምዕ ናይ ቀራር ለሰደ ሐብሬ ወሳፍየት ወፈዓልየት ከድም ከምሰል ህለ ሸርሐ። መስኡል ወሕደት ጀምዕ ተሕሊል ወሽቅየት ሐብሬ ሰይድ አማኑኤል ኢሳቅ እግል ኤሪና እተ ሀበየ ሐብሬ፣ ለሸቀለ ለተሐዘ ሐብሬ እዳረት ወአቅሳመ ምን ወክድ ዲብ ወክድ እግል ትጀማዕ ወዲብ ኮምፒውተር እግል ትጸበጥ ለተትሐዘ ሐብሬ እግል ትጀማዕ ወሽሩጣት እግል ልዳሌ ለትጀምዐ ተሕሊል አግቡይ ጽብጠት ሐብሬ ጥዉር ዓይላት ወሰካን ዲብ ሙዴርያት ከምሰል ህለ እግል ልግበእ ወብዕድ ከምሰል ሸምል አብርሃ። እምበል እሊ ወራት ተስጂል ውላደት ህዳይ ወምን ህዳይ ሑር ሞት ተስጂል ናይ ሕበር ዲብ ኩሉ ሙዴርያት ከም እንቡት ከምሰል ህለ እንዴ ሐበረ፣ ኩሎም ስካን ዲብ ዝሕረት ሐብሬ አቅሊም ስጁል ከምሰልቱ እንዴ አመረው እግል ልትአከዶ ከደማት ከምሰል ልትሀየብ አፍሀመ። መትነፍዓት ዲብ ውሕደት አው ዲብ ውሕደት ሸሃደት ውላድ ሜላድ እንዴ ገይሶ ዲብ ሙዴርያት እንዴ ጌሰው ኮምፒውተር ከምሰል ትዳሌ ለትሀየብ ወሲቀት እንዴ ነስአው ዶል መጽኦ ከደማት ሳፍ ወሻፍግ እግል ልርከቦ ከምሰል ቀድሮ ለሐበረ ሰይድ አማኑኤል፣ ዓም ምተሐት 18 ሰነት ለዓማሮም ስካን አቅሊም ምግብ ለ60 ምእታይት ሸሃዳት ሚላድ ለቦም ከምሰልቶም አብርሃ። እት ሙዴርያት ምግብ መዲነት መስኡል እዳረት ወማልየት አሰይድ የማነ ሐጎስ እብ ጀሀቱ፣ ከደማት ሳፍ ወሻፍግ እግል ልትሀየብ አላት ወመቅደረት አዳም ካፊ ከምሰል ህለ እንዴ ሐበረ፣ ስካን ለለትሐዘ ሽሩጣት ዋጅብ እግል አትምሞ ወቃኑን ለልአምሩ ወሳይቅ እግል አምጽኦ ተሐሰበ። እት አቅሊም ምግብ ሙዴርየት በሪክ መሻረከት መዕየ ደረሰ አንፋር ቅዋት ድፋዕ ልትሐመድ ወራታት ሕፍዘት ማይ ወትርበት ዋሸትል ልሰርገል ከምሰል ህለ ወኪል በዐል ስልጠት ዕጨይ ወሔዋናት ከደን አሰይድ ምሕረተአብ ባህልቢ ሸርሐ። ምን ወርሕ ማርስ እንዴ አንበተ ልሰርገል ለህለ ሽቁል እስክ እላ ዲብ 21 ድገ 225 ሄክታር አክረት ወሐድ 273 አልፍ ሸትል ከም ሸተለ እንዴ ሐበረ፣ ቀደም እላ ምና እብ መስኡሊን እዳረት ደዋይሕ እበ ገብአት ድራሰት ዲብ ሰርገለ ሽቁል ዶር ከምሰል ቀደመ አብርሃ። ምነ ሸተለ ዕጨይ 166,941 እብ መዕያ፣ 4678 ዲብ ፊራሮ ዐማር ደረሳ፣ 37,000 እብ አፍራድ፣ 28,000 ህዬ እብ ቅዋት ድፋዕ ከምሰል ሰርገለ አብርሃ። ዲብ ዕጨይ ላሸተለ እቱ ድዋራት መታብዐት ወታያን ከም ገብአ ለሸርሐ ሰይድ ምሕረተአብ ለለትሐዘ ፍገሪት እግል ትትረከብ ዶር መዕያ እግል ልዚድ ላከ። መስኡል ወሕደት ዐማር እቅትሳድ አሰይድ ክፍለዝጊ ክፍለማርያም ምን ቂሾት እስክ ጸዕደ ክርስትያን ወምን ጸዕደ ክርስትያን እስክ ዐዲ ብዴል ወዐዲ ገብሩ እበ ለሀለ አግዳም ጽርግያ ሐድ 5000 ዕጨት ከምሰል ሸተለ ሕቡር ህላ። አስክ እለ ለታብዑ ጸናሕኩም አክባር ቀበት ዐድ ሐቆ ለመትዓዴት በአክባር ካርጅ ክለቅብለኩም። ነርሕብ ብኩም እብ ድግማን ዲብ አክባር ካርጅ ምን ንትዓዴ፣ ሕልፍ ቅብለት አትላንቲክ ኔቶ እትለ ሰነት እግል ዩክሬን ለትወዴ ሰዳይት ከምሰል ተዓብያ አትአመረት። ርኢስ ለጅነት ዐስከርየት ናይለ ሕልፍ ዲበ ሀበዮ ሸረሕ፣ አንፋር ድወል ኔቶ ምን ወርሕ ጃንዋሪ 2025 እንደ አንበታ ዝያድ 33 ቢልዮን ዶላር ለዐውለ ሰዳይት ዐስከርየት ዲብ ዩክሬን ከም ነድአ፣ እስከ ግርበት ናይ እለ ወርሕ ህዬ ዲብ 50 ቢልዮን ዶላር እግል ለዓብያሁ በርናምጅ ከምሰል በን ሸርሐ። ለዐበ ክፈል ምን ኔቶ ወዩክሬን እግል ለሀብ ለሰተት ለህለ ሰዳይት ዐስከርየት ዲብ ዝበ አስለሐት ጥዉር ከም ትውዕል ለበዐል ልሳን እብ ተውሳክ ሕቡር ህላ። እምበል እሊ፣ ዲብ ሩስያ ጨቀጥ እግል ልግባእ ለአመመ መነዕ ድወል ምውዳቅ ጸሓይ ከምሰል ልደቀብ ወደሐ። ሕኩመት ሩስያ አንፋር ኔቶ ዲብ ዩክሬን ለነድአሁ ሰዳይት አስለሐት ለደግሽ አትራያም ወከሳር እግል ልወስክ ከምሰል ቀድር ትሰቅቁ ጻንሐት ህሌት። ሕልፍ ቅብለት አትላንቲክ ለናይ አስሐቦት ጥዉር አግደ ሰበብ ሐርብ ዩክሬን ጋብእ ከምሰል ህላ ሩስያ ዲብ ተሐብር ጻንሐት ታ። አውስትራልያ ሰፊር ኢራን ዲብ ቀበት ሰቦዕ አምዕል ምን ዐዳ እግል ልፍገር አዋምር ቀደመት። ኢራን ዲብ ወርሕ ኦክቶበር 2024 ዲብ መዲነት ሲድኒ፣ ዲብ ወርሕ ዲሰምበር ህዬ ዲብ መዲነት መልበርን ለገብአ ክልኦት ህጁም እደ ከም ዐለት እግሉ ለሸኬት ሕኩመት አውስትራልያ፣ ዲብ መዲነት ጣህራን ለህሌት ሰፋረታ እግል ትደበእ አዋምር እንዳ ሓለፈት፣ ክሎም ዲፕሎማሲይን ዲባ ደውለት አው ዲብ ብዕደት ድወል ከምሰል ተዐደወት አመረት። አውስትራልያ ሐቆ ካልኣይ ሐርብ ዐለም እግል ዩክሬን ሳልሳይ ኢነታ ዲብ ትዳገን ምስዳር ነስእ ከምሰል ህሌት ልትሀደግ ህላ። ርኢስ ውዘራእ አውስትራልያ አንቶኒ አልባንዝ እተ እግሉ ሀባ ሙእተመር ሰሕፊ፣ ኢራን ላእከታ ለህሌት ህጁማት መነዘመት ለአከይድ እስባት እስል ከምሰል ቡመ ሐበረ። ለህጁማት ወሕደት ዐዱ እግል ለሐምርግ ወመስኩበት እግል ለአኬ ለአመመ ከምቱ ለርኢስ እብ ተውሳክ ሐበረ። ልክነ ዲብ እንቱ፣ ሕኩመት ኢራን ዲብ አውስትራልያ ለቀደመቱ ሸክወት እንዴ ነክረት በሊስ ከም ተህይብ እቱ እት እምርት ህሌት። በዐል ልሳን ውዛረት ካርጅየት ኢራን ዲብ አፍገረዩ ሸርሕ አውስትራልያ ሰፊር ዐዳ እግል ትዳገን ለነስአተ ቀራር ምን ጅዋሀ ለትበገሰት ከምተ አትዐገባ። ናይ ደንጎበ ኸበር። ጀምሁርየት ቻይና ወሩስያ ዕላቀተን እግል ለአተርዳ ለለአተቅድረን ህድግ ወደያ። እሊ ዝያረት ወደ ለህላ ናይብ ርኢስ መጅልስ ሩስያ ዮም 26 ኦጎስት ምስል ርኢስ ሺ ጂንፒንግ ወብዕዳም ውቁላም ሰብ ሰልጠት ቻይና ዲብ መዲነት ቤልጂን እንደ አማሕበራ ዲብ አደቃብ ዕላቀት ክልኤ ለደውለት ከምሰል ሀድገውመ ልሸረሕ ሀላ። ርኢስ ሺ ጂንፒንግ እተ እግሎ ሀባ ሸርሕ ሰሕፊ፣ ቻይና ወሩስያ ዕላቀት እስትራቲጅያ አማነት ሕድ እግል ልጠውራ እግል ልክደማ ከምሰል ወጅብ እንደ ሐበረ፣ ዕላቀት ክልኤ ለደውለት ዲብ አከዶት እድንያይ ሰላም ዶር ከምሰል በ አፍሀማ። ለወፍድ ሩስያ እብ ጀሀቱ ዲብ እስባት ፍገሪት ናይለ ዮም 26 ኦጎስት ዲብ መዲነት ቤልጂን ለገብአ 10ይ ሙጅተማዕ መፈውድየት መዓወነት መጅልስ ፈደራል ሩስያ ወሙእተመር ሸዕብ ወጠኒ ቻይና እግል ርኢስ ሺ ጂንፒንግ እብ ተውሳክ አው እብ ተውድሕ ሸርሐ እግሉ። ዕላቀት ቻይና ወሩስያ ምን ወክድ ዲብ ወክድ ዲብ ትደቀብ መጽእ ከምሰል ህሌት ተቃሪር ለሐብሮ። አኽባር እንዴ አተምመ ርእስ አኽባር እንዴ ደገምኮ እግል እሳረሕ ምንኩም። ናይ ሰልፍ ሳምን መትነዛም ቀይሒት ዕንቦባ እብ ደረጀት ወጠን እት መዲነት ከረን ከሰታ። ውዛረት ተዕሊም ዲብ ኩልየት ሐርስ ሐመልማሎ ተእሂል ሙደርሲን ረውደት ተህይብ ህሌት። ቅስም እሕሳእያት ንዛም ወሐብሬ እብ ጂኦግራፍየት አቅሊም ምግብ እት ሐብሬ ሰፋየት ከድም ህላ። ምን አኽባር ካርጅ፣ ሕልፍ ቅብለት አትላንቲክ ኔቶ እግል ዩክሬን ለወድየ ሰዳይት ከም ለዓብያ ተአመራ። አውስትራልያ ሰፊር ኢራን ዲብ ቀበት ሰቡዕ አምዕል ምን ዐዳ እግል ልፍገር ቀረረት። ጀምሁርየት ቻይና ወሩስያ ዕላቀተን እግል ለአተርዳ ለለቀድረን ህድግ ወደያ። እግለ መታብዐትኩም ዲብ ሐምድ እግል ዮም ለአዳሌናሁ አኽባር ቀበት ዐድ ወካርጅ ዲብ እለ ታምም ለብጀቸ እግል እሳረሕ ምንኩም ቱ። ምሴት ኬር ወበርከት ምስለ ተለ በርናምጃትና።